ມື້ນີ້ອ້າຍບ່າວນັດເພິ່ນຢາກກິນອັນນີ້ ເມນູນີ້ທຸກຄົນ ຕົ້ມປານິນ ຕົ້ມປານິນແບບບ້ານໆຈ້າ. ເລີກງານ 5 ໂມງ ກໍເລີຍໄປແວະຕະຫຼາດຊື້ປານິນມາ. ຊ່ວງນີ້ກໍເປັນໄຂ້ ເປັນໄຂ້ທັງສອງຄົນເລີຍ. ລິນນະກິນເຂົ້າບໍ່ແຊບເດ້ ຊ່ວງທີ່ເປັນໄຂ້ນະ ບໍ່ຢາກກິນອີ່ຫຍັງເລີຍ ນອກຈາກຜົນລະໄມ້. ໄປແວະຕະຫຼາດກໍຊື້ແຕ່ສະຫຼັດຜົນລະໄມ້ນີ້ມາກິນຕິດຕໍ່ກັນຫຼາຍມື້ແລ້ວ. ສ່ວນອ້າຍບ່າວນັດນະ ຢາກແຕ່ເຂົ້າ ກິນເຂົ້າແຊບໆ. ອອກມາເກັບເອົາໂຫລະພາໜ້າບ້ານກ່ອນຈະເອົາໄປໃສ່ຕົ້ມປາ. ມື້ນີ້ຈະຕົ້ມປາໃສ່ໂຫລະພາເດີ. ຊ່ວງທີ່ລິນເປັນໄຂ້ນີ້ກໍຈະບໍ່ຄ່ອຍໄດ້ເຮັດກັບເຂົ້າຫຼອກຍາມແລງນະ, ສ່ວນມາກກໍຈະເປັນອ້າຍບ່າວນັດຫັ້ນລະເຮັດ. ຍາມແລງນີ້ລິນຈະໄຂ້ຂຶ້ນເກືອບຊຸມື້ເລີຍ. ເລີກງານມາກໍຄືອາບນ້ຳແລ້ວກໍພັກ. ຖ້າມື້ໃດອ້າຍບ່າວນັດເພິ່ນບໍ່ເຮັດກັບເຂົ້ານະ ກໍຄືວ່າຈະກິນໝູກະທະກັນຈ້າ. ກິນໝູກະທະຕິດຕໍ່ກັນມານີ້ສອງສາມມື້ແລ້ວເດ້. ແຕ່ລິນກໍກິນບໍ່ໄດ້ຫຼາຍຫຼອກຫວາ, ສ່ວນມາກກໍຈະກິນແຕ່ຜົນລະໄມ້ ກິນແຕ່ສະຫຼັດຜົນລະໄມ້ນະຈ້າ. ຄິດຢາກແຕ່ແບບນັ້ນ. ໝູກະທະນີ້ກໍນັ່ງເປັນໝູເພິ່ນຊື່ໆ ຊົດແຕ່ນ້ຳເອົາ. ພໍມີໝູ່ປາກໝູ່ເວົ້າ ລໍຂຶ້ນບ້ານນອນພ້ອມກັນ. ແຕ່ມື້ນີ້ນະ ຕອນແລງອາການລິນດີຂຶ້ນແລ້ວ ກໍເລີຍຈະມາເຮັດຕົ້ມປາສູ່ອ້າຍບ່າວນັດກິນຈ້າ. ແຕ່ຕອນເຊົ້ານະ ລິນເຮັດກັບເຂົ້າທຸກມື້ຢູ່ເດ້ທຸກຄົນ. ຄືຕອນເຊົ້າຕື່ນມາແລ້ວມັນໄຫວອະ ມັນບໍ່ເປັນໄຂ້ນະ. ບາງມື້ກໍຕື່ນ 6 ໂມງ ບາງມື້ກໍຕື່ນຕີ 5. ຖ້າມື້ໃດລິນຕື່ນ 6 ໂມງ ມື້ຫັ້ນກໍຄືຈະບໍ່ໄດ້ລົງຄລິບຈ້າ ເພາະວ່າປົກກະຕິແລ້ວນະ ລິນຈະພາກຄລິບສຽງ ພາກສຽງຕອນເຊົ້າຢູ່ແລ້ວ. ຄືຕ້ອງຕື່ນຕີ 5 ເຖິງຈະເຮັດທຸກຢ່າງທັນ. ຖ້າຕື່ນ 6 ໂມງເຊົ້ານີ້ກໍຄືຈະໄດ້ແຄ່ເຮັດກັບເຂົ້າ. ຄືກັບເຂົ້າຕອນເຊົ້ານີ້ເຮັດທຸກມື້ຢູ່ແລ້ວ ພຽງແຕ່ບໍ່ໄດ້ຖ່າຍຄລິບຊື່ໆ ຄືມັນບໍ່ທັນຈ້າ. ມັນຕ້ອງຈັດມຸມກ້ອງໂນ່ນນີ້ນັ້ນອີກເນາະ ກວ່າຊິໄດ້ເປັນຄລິບແຕ່ລະຄລິບອອກມາຢ່າງທີ່ເຫັນນີ້ ບໍ່ແມ່ນເລື່ອງງ່າຍໆເລີຍອະທຸກຄົນ. ກວ່າຊິແລ້ວ ຂະໜາດວ່າບໍ່ໄດ້ຖ່າຍຄລິບຕອນເຊົ້ານະ ກໍຍັງໄປເຮັດງານເກືອບສາຍທຸກມື້ອະລິນນະ. ມາເບິ່ງຕົ້ມປາກັນຕໍ່ຈ້າ. ລິນກໍຈະປຸງນ້ຳຕົ້ມກ່ອນເດີ ຈັ່ງຄ່ອຍຈະໃສ່ປາ. ປຸງໃສ່ຜົງຊູລົດ ຜົງປຸງລົດ ປາລ້າ ນ້ຳປາ ສົ້ມກໍຈະໃສ່ເປັນສົ້ມມະຂາມປຽກ. ສ່ວນເກືອນະ ໃສ່ໄປຕັ້ງແຕ່ຕອນຕຳໝາກພິກແລ້ວ ແຕ່ວ່າລິນຊີມເບິ່ງແລ້ວມັນຍັງຈາງຢູ່ ລິນກໍເລີຍໃສ່ເກືອລົງໄປອີກ ແລ້ວກໍບີບບັກອຶກເຂືອນະໃສ່ລົງໄປຈ້າ ຕາມດ້ວຍປາ. ລິນໃສ່ພິກປົ່ນໄປນຳວ່າເດ້ນະ ຕັ້ງແຕ່ຕອນປຸງໃສ່ເທິງພິກສົດ ແລ້ວກໍພິກປົ່ນ. ລະຫວ່າງນີ້ລິນກໍຈະບໍ່ໄດ້ຄົນແລ້ວເດີ ລໍໃຫ້ປາສຸກກໍຈະໃສ່ໂຫລະພາ. ມີຫົວຜັກບົວນຳໜ້ອຍໜຶ່ງຈ້າ ຖອນອອກມາຈາກແປງໜ້າບ້ານຫັ້ນລະ ກໍເລີຍເອົາມາໃສ່ນຳ. ສ່ຳນີ້ກໍເສັດແລ້ວ ເມນູອ້າຍບ່າວນັດຢາກກິນຕົ້ມປາຈ້າ ຕົ້ມປານິນແບບບ້ານໆ. ມື້ນີ້ກໍເຮັດໃຫ້ອ້າຍບ່າວນັດກິນຄົນດຽວເລີຍຈ້າ. ລິນບໍ່ທັນຄິດຢາກແມ້ ລິນກໍກິນແຕ່ສະຫຼັດຜົນລະໄມ້ຫັ້ນລະຢ່າງດຽວ ແລ້ວກໍແລ້ວແລງເລີຍ. ແຕ່ວ່າອ້າຍບ່າວນັດນັ້ນຍັງບໍ່ແລ້ວເດ້ທຸກຄົນ ມີຕົ້ມປານິນແລ້ວໜຶ່ງ ຍັງບໍ່ພໍຈ້າ ຍັງຈະຕຳບັກຫຸ່ງອີກຢູ່. ເອົາໆ ຢາກຫຍັງກໍເຮັດເພີ່ມອີກ. ເອົາ ສຳລັບຄລິບນີ້ກໍໄປແລ້ວຈ້າ.